ງ່າຍຊ້ຳ. ໝົດຄວາມຫວັງນັ່ງນ້ຳຕາລິນ ເຂົ້າປາໄມ່ກິນ ເທີກິນແຕ່ພຽງເຫຼົ້າຂາວ ເມື່ອເຈົ້າແຕ່ງງານ ປານນີ້ຄືຊິໝານທ້ອງໃຫຍ່ ຝາກແດ່ເດີ ຝາກໃຫ້ ໃສ່ຊື່ລູກບໍ່ສ່ຳເມົາ ຢ່າໃຫ້ເມຍເຈົ້າຮູ້ ໃນນາມຂອງຜູ້ສາວເກົ່າ ຄັນເປັນຄືຈັ່ງເວົ້າ ນ້ອງນີ້ກະດີໃຈນຳ ຜູ້ບ່າວເກົ່າເຮົາເອີຍ ຄົນເຄີຍຮັກກັນມາກ່ອນ ຢ່າຫ່ວງອາວອນ ນຳເຈົ້າອຳລຳ ອຳລຳ. ພັກຜ່ອນໜ້ອຍ ປວດຫົວ ມືສັ່ນປວດ ບຶບ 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 ໂອ້ແນ່ ແປັບດຽວ ຄັນໂຊມ ຄັນນ້ຳໜັກລົງແລ້ວ ແປັບດຽວກໍຈຸບໆໆລົງ ຖ້າຂຶ້ນກໍວຶບ ວຶບ ວຶບ. ມັນເປັນປົກກະຕິຂອງຄົນ ບໍ່ມີໃຜຊິຫຸ່ນດີງ່າຍດອກ ຄັນອ້ວນກໍຄືອ້ວນເລີຍ ຄັນຈ່ອຍກໍຄືຈ່ອຍເລີຍຈັ່ງຊີ້ ພາກັນນັ່ງເມົາແດດຢູ່ນີ້ພີ່ນ້ອງ. ເຮັດວຽກເດ້ ມື້ຄືນນີ້ 3 ທຸ່ມ 4 ທຸ່ມພຸ້ນໃດ໋ ຈັ່ງໄດ້ເຂົ້າມານອນຫັ້ນນະ. ວຽກຫຼາຍເຮີ້ຍ ປູກນັ້ນປູກນີ້ ມັນແດດຮ້ອນເອົາ ຍາມມື້ຄືນນີ້ຈົນໃສ່ຫົວໂຄມ ແລ້ວກໍໄປຫາໃສ່ອັນເດ ໄປຫາຫົດໝາກຄາໂຄ ແລ້ວກໍໃສ່ປຸ໋ຍ ຢອດປຸ໋ຍ ອັນ ຢອດປຸ໋ຍຮອງພື້ນ ໃສ່ອັນ ຫຼາຍຢ່າງເນາະ ໝາກຖົ່ວ. ເພື່ອຊິແລ້ວວຽກແຕ່ລະມື້ພີ່ນ້ອງ ໃຜກໍ ເຮົາວຽກຫຼາຍຂຶ້ນເນາະ ເພາະວ່າເຮົາປູກນັ້ນປູກນີ້ຫຼາຍຂຶ້ນໄປເລື້ອຍໆເນາະ. ມານັ່ງຫຼິ້ນຢູ່ເຮືອນແມ່ເຖົ້າແຫຼ້ພີ່ນ້ອງ ບໍ່ໄດ້ມານັ່ງແຕ່ເຫິງນະ. FC ຖາມຫາຫຼາຍຢູ່ ວ່າມາຣີວິວແດ່ ບໍ່ໄດ້ມາແຕ່ດົນແລ້ວເນາະ ບໍ່ໄດ້ມາຖ່າຍ ມາຢູ່ ມາແຕ່ສວນ ບໍ່ໄດ້ມາຖ່າຍ ມີແຕ່ຜ່ານ ໆ. ແຕ່ກີ້ນະແມ່ນຢູ່ ຄ່ຳແລ້ວມາຫຼິ້ນນີ້ ແມ່ນ ແຕ່ກີ້ນະມາດຸໆ ບາດນີ້ມີ ບາດນີ້ມີສວນຂອງເຈົ້າຂອງ ແລ້ວກໍຍາກວຽກເນາະ. ແມ່ນ ມີຫຼຸມເປັນຂອງຕົວເອງ ແລ້ວກໍຢູ່ຫັ້ນ ຄ່ຳມືດກໍຢູ່ຫັ້ນ ບໍ່ໄດ້ໄປໃສ. ເພື່ອຊິຫົດຕົ້ນມົງຕົ້ນໄມ້ແລ້ວນີ້ກໍເດິກ ໄປຂ້າງນອກ ໄປຫາໝູ່ຫາພວກກໍຍັງຊົນໜ້ອຍ ມັນຍາກວຽກເນາະ ມີເກືອປຸງເກືອປາອີກເດ້ ໄປຊ່ວງຄ່ຳ ເນາະ ຊ່ຳມັນເປັນຢາເສບຕິດເຮົາເນາະ. ແມ່ນ ແບບເຮົາຖິ້ມບໍ່ໄດ້ແມ່. ແມ່ນ ຄິດຮອດ ມີແຕ່ຢາກມາ ນີ້ແຫຼະ ບໍ່ໄດ້ມາຫຍັງດອກ ມານັ່ງເບິ່ງ ນັ່ງເບິ່ງແຍງຊື່ ໆ. ຮັລໂຫຼ ໂດຍ ຜູ້ໃດ FC ວ່າຢາກເຫັນຄູ່ແຝດນະ ບໍ່ເຫັນເດີພີ່ນ້ອງ ເຫັນແຕ່ຊີມອນຢູ່ນີ້ ພອນໄຊນະ ພອນໄຊນະຢູ່ບ້ານ ບໍ່ຄ່ອຍໄດ້ເຫັນກັນດອກຊ່ວງນີ້ ໄປວຽກໃຜວຽກມັນ ແລ້ວກໍບໍ່ຄ່ອຍໄດ້ພໍ້ກັນ ຫາກໍຊິໄດ້ມານັ່ງຫຼິ້ນນຳພໍ່ເຖົ້າເລີ. ເຖົ້າສີລາວກໍເລີກງານແລ້ວພີ່ນ້ອງ ປະມານນັ້ນ ຊິແລ້ວແລ້ວບໍ່ພໍ່ເຖົ້າ? ມື້ນີ້ບໍ່ໄດ້ເຂົ້າໄປຫຼິ້ນໄປສ່ອງເບິ່ງນຳເພິ່ນເລີຍ. ຍັງອີກປະມານ 4 ມື້ 5 ມື້. ທາງໃນນະຊິແລ້ວເບິດແລ້ວ. ທາງໃນນະ ມື້ອື່ນກໍແລ້ວ. ອໍ ຍັງເຫຼືອແຕ່ທາງນອກບາດນີ້ເນາະ. ມື້ອື່ນນີ້ກໍໄດ້ອອກນອກແດ່ໜ້າໜຶ່ງ. ທາງນອກນີ້ປະມານ 3-4 ມື້ນີ້. ພໍ່ເຖົ້າສີກໍສຽງຕ່າງ ບໍ່ສະບາຍ. ໂອ້ ຫຼາຍມື້ແລ້ວບໍ່ສະບາຍ. ບໍ່ສະບາຍ ໄປເຮັດວຽກເຮັດງານເດ້ ມັນກໍເລີຍນານເຊົາຕິບັດ. ລຸຍເປັນລຸຍ ພ້າວຢ້ານຝົນມາກ່ອນ. ໂອ້ຍ ແລ້ວພໍ່ເຖົ້າ ເຮົາວ່າປີນີ້ນະ ຊິໄດ້ສູບນ້ຳດຳ ເຮົາວ່າ ມື້ເຊົ້າເຫັນບໍ່ມາ ເຮົາວ່າ ໂອ້ຍ ໄດ້ຕົກກ້າແລ້ວ ເຮົາວ່າຊິຕຽມຊິຊວນແມ່ຖາວອນໄປຕົກກ້າແລ້ວ ບໍ່ແລ້ວ ເພາະວ່າຫາຍໄປ. ແຮງໄດ໋ເຊົ້ານີ້ນະ. ແມ່ນ. ມັນມາແຖວນັ້ນ ນ້ອງຄືນບໍ່ມີຝົນ. ມັນກາຍບ້ານເຮົາເນາະ. ຕົກຫຼີກບ້ານເຮົານີ້ເປັນຫຍັງ? ຈັກວ່າປີນີ້ຊິແລ້ງອີ່ຫຼີລໍວ່າຈັກເນາະ ເຈົ້າວ່າຊິຕົກມາແຈກໆ ແລ້ວກໍແລ້ວເນາະ. ກ້າຕາຍຫ່ຽວຄືປີນັ້ນນະ. ເອີ ຊິໄດ້ດູດນ້ຳໃສ່ກ້າເດ້. ໃຜບໍ່ມີໜອງນ້ຳບໍ່ຫຼາຍນີ້ ຫ້ວຍ ກ້າຕາຍອີ່ຫຼີ. ແມ່ນ ຕາຍອີ່ຫຼີ ແບບສອງຫົນເນາະ. ບັດນີ້ມີໜອງກໍຝົນບໍ່ຕົກແຮງເດ້ພໍ່ເຖົ້າ ບໍ່ມີນ້ຳເດ້ໃນໜອງ ກໍໜອງບໍ່ໃຫຍ່ບໍ່ເລິກ. ເອີ ນອກຈາກໂຊລາເຊວເນາະ. ເອີ ນອກຈາກໂຊລາເຊວ ຄືໜອງຢູ່ອັນກົກຄໍ້ເຮົາຢູ່ເທິງນັ້ນກໍບໍ່ມີຮອດນ້ຳພີ່ນ້ອງ ຝົນບໍ່ຕົກເດ້ ບໍ່ມີນ້ຳເລີຍ. ແລ້ວມື້ອື່ນນີ້ກໍຕົກແລ້ວຢູ່ພຸ້ນ ເຂົາມາເຈາະໂຊລາເຊວໃຫ້. ຖ້າແຕ່ໂຕນັ້ນແຫຼະ ຢ້ານໄດ້ໃຊ້ນ້ຳໂຊລາເຊວດຳນາເຮົາພຸ້ນປີນີ້ເນາະ. ຄັກແລ້ວ ສະບາຍຢູ່ບາດນີ້ ໃສ່ໂຊລາເຊວໂອເຄ ນ້ຳບໍ່ໄຫວກໍຂົນຂຶ້ນໄປແລ້ວໄວ້ເດີພີ່ນ້ອງ ຂົນໄດ້ແຕ່ຫ້າຖັງ ເຮົາບໍ່ມີຖັງຫັ້ນນະ ຢືມຫຼາຍຄົນ ໄດ້ແຕ່ຫ້າຖັງ ຂອງບອຍອອກມາແຕ່ບ້ານສອງຖັງ ຂົນກັບເຮົາແມ່ຖາວອນມື້ເຊົ້າ. ຂົນນ້ຳແລ້ວ ມື້ແລງ ແລ້ວບັດຖ້າເຂົາມາພຸ້ນລະຈັ່ງຊິຂົນຕໍ່ເນາະ. ອັນນີ້ເຮົາຂົນໄປໄວ້ຊື່ໆ ບໍ່ວ່າຖັງແລ້ວ ແລ້ວພັດຝົນຕົກ ແລ້ງແລ້ວມັນຊິຕົກ ມັນຢາກຂວາງໄດ໋ຝົນນະ. ບໍ່ທັນເລີ ເຈົ້າຊິຕົກກ້າເຖິງປານໃດ? ຖ້າຝົນເນາະ ໃຜກໍຖ້າຝົນພີ່ນ້ອງ. ຝົນບໍ່ມາແລ້ວຂຶ້ນໄປຕົກຢູ່ພຸ້ນເດີ. ດິນລົກງ່າຍກວ່າຢູ່ພີ້ໃດ ແມ່ນໃດ໋ ລົກງ່າຍກວ່າຢູ່ພີ້ ມີແຕ່ດິນຊາຍເນາະ. ຢູ່ເຂດເທິງນະ ມີແຕ່ດິນຊາຍລົງມາ. ເທົ່າແຫຼະ ບໍ່ໄດ້ມາຖ່າຍຄລິບຢູ່ນີ້ເຫິງແລ້ວເດ້ພີ່ນ້ອງເນາະ. ເພິ່ນລົງທຶນຂ້າໄກ່ເດ້ພີ່ນ້ອງມື້ນີ້. ເຮັດແນວໃດກິນແມ່ເຖົ້າ? ສະບາຍດີພີ່ນ້ອງ. ປີ້ງບໍ່? ແມ່ນ. ເຮົາຊິກິນເຂົ້າຢູ່ນີ້ແຫຼະ ບໍ່ເມືອດອກຊະ. ໄດ້ ຖ້າກິນໂລດເຮົາພີ່ນ້ອງ ໜ້າເຮົາກໍມາດຳນຳພໍແຮງແຫຼະ ບໍ່ຖືເຂົ້າມາກິນດອກ. ເຈົ້າຊິກິນເບິດບໍ່? ເຈົ້າຊິກິນຫຼາຍສ່ຳໃດ? ບັດຍາມດຳນາເພິ່ນເອີ້ນຫຼານເຂີຍ ບັດຍາມແລ້ວນາບອດບັກອັນນີ້. ຕອນຍາມດຳນາ ລູກເຂີຍ ລູກເຂີຍຂ້ອຍ ລູກເຂີຍຂ້ອຍບໍ? ພໍແລ້ວນາບັກຫ່ານີ້ ຂີ້ຄ້ານແທ້ໆ ຂີ້ຄ້ານແທ້ໆບໍ? ບັດຍາມນາລະເອີ້ນຫາລູກເຂີຍ ຊິປີ້ງຢ່າງດຽວເລີຍ. ໃຊ້ມືເລີຍນະຄະ. ມັນມີອັນຫຍັງເກາະ ໂປຣຕີນ ແລ້ວກໍບໍ່ເປືອງເກືອ ເຄັມໃນມື. ບໍ່ຄ່ອຍໄດ້ມາຫາກັນປານໃດພີ່ນ້ອງ ເພາະວ່າວຽກໃຜວຽກມັນຫັ້ນນະ. ບາງເທື່ອບອຍມາຊວນກໍບໍ່ເຫັນແມ່ເຖົ້າແຫຼະ ລາວກໍໄປວຽກລາວຈັ່ງຊີ້ນະ. ແຕ່ວ່າ FC ຫຼາຍຄົນວ່າຢາກໃຫ້ຖ່າຍກັບຄູ່ແຝດດຸໆນະ. ເດືອນນີ້ນະແທບບໍ່ໄດ້ຖ່າຍນຳກັນເລີຍເດືອນນີ້ນະ ເພາະວ່າເຂົາກໍໄປວຽກເຂົາ ບອຍກໍໄປວຽກບອຍຊີ້ ເວລາມັນບໍ່ຕົງກັນເດ້ພີ່ນ້ອງ. ເພາະວ່າບອຍກໍຖ່າຍຄລິບນຳເຂົາສະເພາະຍາມເຂົາວ່າງ ຈັ່ງຊວນເຂົາຈັ່ງຊີ້ເດ້ ຄັນເຂົາບໍ່ວ່າງກໍບໍ່ຊວນເຂົາຈັ່ງຊີ້. ແຕ່ວ່າບາງເທື່ອກໍຜູ້ນັ້ນຢູ່ ຜູ້ນີ້ບໍ່ຢູ່ຊີ້ນະ ເຂົາກໍໃຫຍ່ເດ້ພີ່ນ້ອງ. ຊ່ວງນີ້ກໍຫາໄຖນານຳໝູ່. ພອນໄຊກໍຜູ້ໄປໄຖນານຳໝູ່ ເຂົາໄວລຸ້ນຫັ້ນນະພີ່ນ້ອງ ໄປຊ່ອຍໝູ່ ໝູ່ມາຊ່ອຍ ປະມານນີ້ນະ ຄືເຮົາແບບສະໄໝໄວລຸ້ນເນາະ. ພອນໄຊກໍໄປໄຖນາຊ່ອຍໝູ່ ແລ້ວກໍບັດຍາມເພິ່ນເຮັດພຸ້ນແຫຼະ ໝູ່ຈັ່ງຊິມາຊ່ອຍເພິ່ນ ປະມານນີ້ແຫຼະພີ່ນ້ອງ ໄວລຸ້ນເນາະ. ເຂົາກໍໄປຫາຫຼິ້ນຂອງເຂົາເນາະ ເປັນປົກກະຕິ ຊ່ວງອາຍຸປະມານນີ້ນະ ເຂົາກໍ ໃຜກໍມັກ ກໍຢາກຫຼິ້ນ ຢາກຮູ້ຢາກເຫັນນະ ໄວລຸ້ນເນາະ ປະມານນີ້. ແລ້ວລະ ເພິ່ນມັກປີ້ງໄກ່ ປີ້ງໄກ່ທາປາແດກບໍ? ລືມນະ. ເລີ່ມຊິຄ່ຳແລ້ວເດີພີ່ນ້ອງ 5 ໂມງໜ້ອຍໆລະ. ເຮົາກໍໄດ້ເຂົ້າມາບ້ານສວນເນາະ ຫຼັງຈາກຂົນນ້ຳແລ້ວ ກິນເຂົ້າທ່ຽງຢູ່ນາ ແລ້ວກໍສາວລອຍເມືອກ່ອນ. ບອຍຂີ້ຄ້ານເມືອ ເພາະວ່າເມືອແລ້ວຕ້ອງໄດ້ອາບນ້ຳຫັ້ນເດ ຕ້ອງໄດ້ອາບນ້ຳ ແລ້ວຕ້ອງມາກັບມາເກືອໝູໃໝ່ ກໍເລີຍບໍ່ເມືອ ກະເທີນ ແມ່ນ ຂີ້ຄ້ານທ່ຽວ ກໍເລີຍຖ້າເກືອໝູຍາມແລງ ເມືອນອນ ເມືອຢູ່ບ້ານເທື່ອດຽວ. ຄັນແມ່ນບ້ານສວນແລ້ວ ກໍຊິໄດ້ອອກມາຢູ່ພີ້ພີ່ນ້ອງ ບອຍບໍ່ມັກຢູ່ບ້ານ ວຽກເຮົາກໍຢູ່ພີ້ເນາະ ຄ້ານທ່ຽວ. ທ່ຽວໄປທ່ຽວມາ ນີ້ຫອບພາລິດອອກມາຫຼິ້ນຢູ່ພີ້ລະ. ເຮືອນບໍ່ແລ້ວ ວ່າຊິມາ ບໍ່ໄດ້ມາຫຍັງເດ້ນີ້ ວ່າຊິມາຈະຢືມເງິນໄປເທົ່າໃດ ໄປເຮັດເຮືອນຕໍ່ເລີຍ. ຊິເອົາຈັກແສນ? ບໍ່ຫຼາຍດອກ ຈັກແສນສອງແສນນີ້ແຫຼະ. ຫ້າມເວົ້າເງິນໝື່ນ ຕ້ອງເວົ້າເງິນແສນຢ່າງດຽວ. ແສນກີບ. ເອີຍ ຊິຫາເງິນໃສເນາະພີ່ນ້ອງ. ຫາເງິນເຕີມນ້ຳມັນລົດກໍແພງຊຸມື້ນີ້. ເງິນ 100 ບາດໄດ້ນ້ຳມັນລິດດຽວ. ແພງ ນ້ຳມັນກໍຍັງລົງຢູ່ພີ່ນ້ອງ ແຕ່ວ່ານ້ຳມັນນະບໍ່ລົງ ຍັງລິດລະເທົ່າໃດ? ເຮົາຊື້ໃນບ້ານເທົ່າໃດວະ? 30 ບາດ ຢູ່ບ້ານນີ້ 70 70 ເນາະ. ຢູ່ໃນບ້ານເຮົານີ້ຂາຍນີ້ ເຂົາເຈົ້າຂາຍນີ້ 70 ບາດພີ່ນ້ອງ ລິດໜຶ່ງ ນ້ຳມັນລົດຈັກເດ້. ນ້ຳມັນລົດໄຖແຮ່ງແພງ ບໍ່ແມ່ນ 80 ພຸ້ນບໍ? ແພງກວ່າເນາະ. ປະມານ 80 ນີ້ແຫຼະພີ່ນ້ອງ ນ້ຳມັນລົດໄຖອະ ນ້ຳມັນອັນດີເຊວ ເບນຊິນນະ 70 ບາດພີ່ນ້ອງ ຢູ່ບ້ານເຮົາແພງ ແພງ. ແຕ່ວ່າຢູ່ປາກຊ່ອງເນາະ 36 ພັນ ກໍຕົກຢູ່ 60 ບາດບໍ່ແມ່ເຖົ້າ? 50 ກວ່າບາດເນາະ ປະມານນີ້ແຫຼະ. ບໍ່ໄຫວ ຂອງແພງພີ່ນ້ອງເອີຍ. ໄຄແຕ່ປີນີ້ເຮົາໄດ້ຕົກກ້າລະສອງຕານະ. ຕັ້ງຍັງບໍ່ໄດ້ ຖ້າແຕ່ຝົນບັດນີ້. ບັນຍາກາດຢູ່ບ້ານສວນບອຍພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ໝາກບວບຂ້ອຍກຳລັງຂຶ້ນຄ້າງເດ້ ເດ້ ກຳລັງຊິຂຶ້ນຈັບອັນນີ້ ນີ້ ໝາກບວບກຳລັງໃຫຍ່ພີ່ນ້ອງ ເຮັດອຸໂມງໄວ້ກັບສາວລອຍເນາະ. ປະມານນີ້ ກົກໝາກຫຸ່ງກໍປູກຫຼາຍເດ້ ເພາະວ່າລິດມັກກິນໝາກຫຸ່ງສຸກ ກໍເລີຍປູກແຕ່ໝາກຫຸ່ງ. ນີ້ ເຄືອໝາກບວບ ໝາກຖົ່ວ ໝາກອຶ ໝາກແຕງ ມີເບິດພີ່ນ້ອງ. ປູກຖົ່ວກໍປູກ ປູກທຸກຢ່າງທີ່ກິນໄດ້ພີ່ນ້ອງເນາະ. ນີ້ຄືຄອງໃສ່ໄກ່ຂ້ອຍ ຜັກບົ້ງກໍງາມໆເດ້ພີ່ນ້ອງເນາະ ຕາເກັບໄປຜັດເດ້. ອັນນີ້ກໍປະມານນີ້ ຜັກບົ້ງຂ້ອຍງາມເດ້ ປະມານນີ້ເນາະ. ດຽວຊິມາເກືອປາ ແລ້ວຊິໄປເກືອໝູ ແລ້ວຈັ່ງຊິເມືອບ້ານພີ່ນ້ອງ. ຕົ້ນອັນໝາກຊົມພູບໍ່ພີ່ນ້ອງ ງາມເດ້ ຕິດລະເນາະ. ປະມານນີ້ຈ້າ. ໜໍ່ໄມ້ຂ້ອຍກໍຂຶ້ນເດ້ ອອກໜໍ່ມາແລ້ວສອງໜໍ່ ເຫັນບໍ່? ຂຶ້ນຍາວແລ້ວ ແປັບດຽວເນາະ ປີໜ້າຄືຊິໄດ້ກິນແລ້ວ ປະມານນີ້. ນີ້ກົກພ້າວນ້ຳຫອມ ກໍໜໍ່ໄມ້ໂຕນີ້ຂຶ້ນສູງພີ່ນ້ອງ ພຸ້ນ ພຸ້ນ ສູງຄັກອີ່ຫຼີເນາະ. ກໍໜໍ່ໄມ້ອັນບົງ ຄືວ່າຕົ້ນໜໍ່ໄມ້ບົງພີ່ນ້ອງ ມັນອອກໜໍ່ອອກແໜງແລ້ວ ເຫັນບໍ່ເນາະ. ປີໜ້າກໍຄືຊິໄດ້ກິນແລ້ວຈ້າ. ມີຄວາມສຸກໄປອີກແບບເດ້ພີ່ນ້ອງ ການປູກກະເສດ ແຕ່ວ່າເມື່ອຍເນາະ. ໃຜເຮັດກະເສດ ເລື່ອງປູກນັ້ນປູກນີ້ເມື່ອຍ ແຕ່ວ່າມີຄວາມສຸກ. ອັນນີ້ກໍອອກໜໍ່ຍາວເລີຍເດ້ພີ່ນ້ອງເນາະ ປະມານນີ້. ໂຕນີ້ນະ ແຕ່ມື້ບອຍຖ່າຍຫວ່າງທິດກ່ອນ ມັນອອກໜໍ່ມາສອງໜໍ່ເດ້. ນີ້ ໂຕນີ້ໜໍ່ນ້ອຍ ເບິ່ງມັນຂຶ້ນລຳໃຫຍ່ຍາວນະພີ່ນ້ອງ. ພຸ້ນ ພຸ້ນ ເຫັນບໍ່? ປະມານນີ້ພີ່ນ້ອງ. ກໍໜໍ່ໄມ້ບອຍປະມານເກືອບ 10 ຕົ້ນນີ້ລະ. ທາງນີ້ກໍອອກໜໍ່ແລ້ວ ເຫັນບໍ່? ບັນຍາກາດບ້ານສວນຊ່ວງຄ່ຳໆ ພີ່ນ້ອງ. ນີ້ກໍແມ່ນຕົ້ນໜຶ່ງເນາະ ຢາກຫົກແດ່ ແຕ່ວ່າບໍ່ໄດ້ຕັດອັນນີ້ເອົາໄວ້. ອັນນີ້ມຸມເໜືອເນາະ. ດອກກະຈຽວກັບ ມັນກໍອອກບໍ່ຫຼາຍພີ່ນ້ອງ ຫຍ້າຂຶ້ນແລ້ວ ອີ່ແມ່ລາວມາເສຍຫຍ້າ ແລ້ວກໍກົບໃສ່ຝຸ່ນເນາະ. ແຕ່ວ່າມັນກໍຍັງມີຂຶ້ນພໍໃຫ້ເກັບກິນຢູ່ເນາະ ແຕ່ວ່າເຮົາບໍ່ໄດ້ເກັບເນາະ ປະໃຫ້ມັນຂຶ້ນຫຼາຍໆ ຈັ່ງຊິເກັບ ເຫັນບໍ່? ພໍໄດ້ກິນຢູ່ພີ່ນ້ອງ. ດອກກະຈຽວຂ້ອຍ ເຫັນບໍ່? ລອງສອນ ລອງສອນຢູ່ ມັນຂຶ້ນເປັນກໍໃຫຍ່ເລີຍເດ້. ຂໍ້ດີຂອງອັນດອກກະຈຽວຄືມັນໄດ້ກິນ ເຮົາປູກແລ້ວ ແລ້ວໄດ້ກິນທຸກປີຫັ້ນເນາະ ເຮົາໄດ້ກິນຕະຫຼອດ. ມັນຊິຂຶ້ນມາເອງເດ້ພີ່ນ້ອງ ເຮົາປູກແລ້ວ ແລ້ວກໍມາຮອດຍາມມັນຂຶ້ນ ມັນກໍຂຶ້ນເອງເນາະ ສະບາຍ. ປູກເທື່ອດຽວແລ້ວກໍໄດ້ກິນຕະຫຼອດເລີຍ ໄດ້ກິນຕະຫຼອດຊີບຫັ້ນນະພີ່ນ້ອງເນາະ. ເຫັນບໍ່? ກຳລັງອອກ ເກັບກິນກໍໄດ້ເດ້ ພໍໄດ້ລວກຢູ່ເດ້. ປະມານນີ້ຈ້າ ງາມໆ ດອກກະຈຽວ. ສ່ວນອັນນີ້ນະ ບອຍຂຸດອອກເນາະ ແຕ່ກີ້ມັນມີຢູ່ ກີ້ບອຍວ່າຊິຖົມດິນເດ້ ໃຫ້ມັນສູງ ແລະບໍ່ໄດ້ຖົມ ຂີ້ຄ້ານຂຸດອອກແລ້ວ ຂຸດອອກແຕ່ຊ່ຳນີ້ແຫຼະ ກໍເລີຍບໍ່ໄດ້ຖົມພີ່ນ້ອງ ກໍເລີຍເປັນໜອງແນວນີ້ເນາະ. ທີ່ຂຸດໄປກໍເອົາໄປໃຫ້ແມ່ເຖົ້າມາລາເພິ່ນໄປປູກໃນບ່ອນສວນເພິ່ນນັ້ນລະ. ແລ້ວບອຍຊິຫາມາປູກໃໝ່ອີກຢູ່ ຫຼາຍປີໄປມັນກໍຊິເປັນແບບຫົວໃຫຍ່ຂຶ້ນເລື້ອຍໆເນາະ ດອກກະຈຽວ. ບັດຕໍ່ໄປເຮົາກໍສາມາດຂຸດຫົວມັນແບ່ງຂາຍກໍໄດ້ເນາະ ບັດເຫິງໄປມັນຊິກໍໃຫຍ່ຂຶ້ນເລື້ອຍໆ ໃຫຍ່ຂຶ້ນເລື້ອຍໆເນາະ. ຂໍ້ດີຂອງດອກກະຈຽວ. ອັນນີ້ກໍເປັນໝາກແລ້ວພີ່ນ້ອງ ປະມານນີ້ເນາະ. ໝາກພີລາ ສາວລອຍປູກສາມຕົ້ນ. ເສຍດາຍແຕ່ໝາກມັງຄຸດພີ່ນ້ອງຕາຍເນາະ. ກົກໝາກມີ້ ໝາກສີດາ ບໍ່ໄວ້ຕິດເບິດເດ້. ອັນນີ້ໝາກມີ້ເນາະ ອັນນີ້ໝາກສີດາ ຫຼາຍຕົ້ນ. ສີດານີ້ ສີດາບ້ານເຮົານີ້ປະມານສີ່ຫ້າຕົ້ນເນາະ ແລ້ວກໍສີດາຢູ່ພຸ້ນອີກເກືອບ 10. ອ້ຕົ້ນມັງຄຸດນີ້ຕາຍເນາະ. ນີ້ຜັກຂະເໝັກພີ່ນ້ອງເນາະ ປູກເບິດເດ້ ນັບຕັ້ງແຕ່ໄອ້ຫຍັງເກາະ ອັນນີ້ໝາກສີດາມ່ວງພີ່ນ້ອງ ມີຕົ້ນດຽວເນາະໃນສວນ. ບອຍປູກເບິດທຸກຢ່າງພີ່ນ້ອງ ນັບຕັ້ງແຕ່ອັນໝາກພິກເນາະ ອັນນີ້ປູກເບິດ ແລ້ວກະຢູ່ພຸ້ນກະຊິເປັນຕົ້ນອັນລະມຸດ ແລ້ວກະຕົ້ນລຳໄຍເນາະ ລຳໄຍພັນອີດໍພີ່ນ້ອງ. ດຽວຊິພາຍ່າງໄປເບິ່ງເນາະ ບໍ່ໄດ້ອັບເດດແຕ່ເຫິງລະ. ອັນນີ້ຄືຕົ້ນໝາກລະມຸດພີ່ນ້ອງ ລະມຸດນ້ອຍສາມຕົ້ນລຽງກັນຢູ່ພີ້ເນາະ. ອັນນີ້ໝາກມີ້ຕົ້ນໜຶ່ງ ໝາກມ່ວງ ອັນນີ້ລຳໄຍເນາະ ລຳໄຍສາມຕົ້ນລຽງກັນໄປນີ້. ມັນແຕກໜໍ່ແຕກຍອດແລ້ວເດ້. ແຖວໆນັ້ນກໍຊິເປັນໝາກມ່ວງເນາະ ນີ້ອອກຍອດແລ້ວລຳໄຍ ໄດ້ກິນກໍໄຄເນາະ ເພາະບ້ານເຮົາມັນປູກຍາກພີ່ນ້ອງ ລຳໄຍມັນຊິບໍ່ຄ່ອຍເປັນໝາກ. ແຕ່ວ່າບ້ານເຮົາຖ້າເບິ່ງພີ່ນ້ອງ ອັນນີ້ກໍກຳລັງແຕກໜໍ່ ເພາະວ່າອັນນ່າກິນເບິດເດນີ້ ແມງໄມ້ກິນມັນເນາະ. ແລ້ວກໍກົກມ່ວງ ອັນນີ້ກໍເປັນກົກອັນ ກົກມ່ວງ ແລ້ວກໍກົກກໍໄຜ່ເນາະ. ໝາກມ່ວງບອຍສຸກແລ້ວພີ່ນ້ອງ ບອຍຊິປາດເກັບເມືອກ່ອນ. ນີ້ ມ່ວງຂ້ອຍປູກໄດ້ກິນໝາກແລ້ວເດີພີ່ນ້ອງ ສຸກເຫຼືອງແລ້ວ. ມື້ນະບອຍເອົາເມືອໝາກໜຶ່ງພີ່ນ້ອງ ປາດ ກິນນະແຊບໆ ໝາກມ່ວງນີ້ ມ່ວງສາມລະດູບໍ ຫຼືຫຍັງນີ້ແຫຼະເນາະ. ໄດ້ກິນໝາກແລ້ວພີ່ນ້ອງ ຕົ້ນນ້ອຍໆນີ້ໄດ້ກິນຫຼາຍໝາກເຕີບໄດ໋ ເຫັນບໍ່? ມີປະມານຫົກໝາກນີ້ແຫຼະ ມະມ່ວງໄດ້ກິນໝາກ ໄດ້ກິນສຸກແລ້ວພີ່ນ້ອງນີ້ເນາະ ກຳລັງຊິສຸກໝາກ ເປັນໃໝ່ອີກເດ້ພີ່ນ້ອງ ເດ້ ເປັນໃໝ່ເນາະ ມ່ວງສາມລະດູ. ປະມານນີ້ຄືບ້ານສວນເນາະ ຄືຍັງບໍ່ໄດ້ເຮັດແລ້ວພີ່ນ້ອງເນາະ ລໍແຕ່ແອ້ມ ເຫຼືອອີກແຄ່ມານິດດຽວເນາະ ແອ້ມ ເທພື້ນ ເຮັດຄັນໄດ ແລ້ວກໍແລ້ວເນາະ ທາສີ ປະມານນີ້. ອັນນີ້ບ່າວອ້ອຍກໍຕັດຮຽບຮ້ອຍແລ້ວ ແຕ່ງຮຽບຮ້ອຍ ແລ້ວກໍນີ້ກໍ ອັນນີ້ກໍຕົ້ນອັນນີ້ພີ່ນ້ອງ ອີ່ຫຍັງກໍລືມເລີຍ ຕົ້ນອີ່ຫຍັງ ລຳຊຳເນາະ ປູກໄວ້ປະດັບໜ້າບ້ານ. ບ່າວອ້ອຍວ່າຊິປູກຫຍ້າເນາະ ອ້ອມເຮືອນແຖວນີ້ແຫຼະ ຕົກແຕ່ງເຮືອນ ໃຫ້ເຮືອນແລ້ວກ່ອນພີ່ນ້ອງ ຈັ່ງຊິຊື້ຕົ້ນໄມ້ມາຕົກແຕ່ງເນາະ. ແມ່ເຖົ້າມາລາລາວຊື້ມາຕົກແຕ່ງໄວ້ແລ້ວເດ້ ແຕ່ວ່າຂອງບ່າວອ້ອຍຍັງເຮືອນບໍ່ແລ້ວ ແລ້ວບໍ່ຢາກຕົກແຕ່ງເນາະ ຢ້ານມັນບໍ່ເຂົ້າກັນ ບໍ່ຮູ້ຈຸດໃດຫັ້ນນະ. ນີ້ໝາກມ່ວງສຸກ ຂ້ອຍໄດ້ກິນແລ້ວ ອັນນີ້ໝາກທີສອງໄດ້ກິນເນາະ ແຊບໆ. ອີ່ຫຍັງທີ່ເຮົາປູກເອງ ແລ້ວໄດ້ກິນຜົນຜະລິດນະ ແຊບໆ ແລ້ວກໍມີຄວາມສຸກເນາະພີ່ນ້ອງ. ໄດ້ກິນແລ້ວເດີ ນີ້ ປາຂ້ອຍມາຖ້າກິນຫົວອາຫານລະ. ນີ້ ອາຊີບບ່າວອ້ອຍກໍປະມານນີ້ແຫຼະພີ່ນ້ອງ ເກືອປາເກືອໝູເນາະ ແຕ່ລະມື້ບໍ່ຄ່ອຍວ່າງດອກ. ຫຼາຍຄົນວ່າຖ່າຍຄລິບບ່ອນໃໝ່ແດ່ ບ່າວອ້ອຍກໍພະຍາຍາມປ່ຽນບັນຍາກາດຢູ່ພີ່ນ້ອງ ແຕ່ວ່າເຮົາພັດຍາກວຽກຫັ້ນນະ ແບບຄືໃນນີ້ມັນເປັນງານປະຈຳ ເຮົາປະບໍ່ໄດ້ເດ້ ປະມານນີ້ເນາະ. ແຕ່ລະມື້ຂອງຂ້ອຍກໍ ນ້ຳກໍສີຂຽວແດ່ ເພາະວ່າມັນເປັນຕາໄຄນ້ຳໃນຜາເດ້. ເຮົາລົງໄປກວນນ້ຳນະ ເຮົາລົງໄປອັນລອຍໄປອາບອັນມື້ນະກັບນ້ອງທຳ ແລ້ວກໍເລີຍແບບເປັນສີນີ້ເລີຍເດ້. ຫົວອາຫານບ່າວອ້ອຍເກືອແຕ່ລະເທື່ອກໍບໍ່ເຄີຍເຫຼືອເດ້ ເພາະວ່າບ່າວອ້ອຍຊອມຕະຫຼອດເນາະ ຈື່ວ່າເກືອສ່ຳໃດ. ທາງຝັ່ງເບື້ອງພີ້ກໍມີຢູ່ປາຕະພຽນສ່ວນຫຼາຍ. ບ່ອນນີ້ມີແຕ່ປາຕະພຽນຢູ່ພີ່ນ້ອງ ຝັ່ງນີ້ ມັນຊິມັກສົນຢູ່ແຕ່ໃນນີ້ເນາະ ປະມານນີ້ເນາະ. ບໍ່ໄດ້ໄປເບິ່ງອັນເຮືອນແມ່ອຳມາລາເລີຍພີ່ນ້ອງ ມື້ນີ້ເນາະ. ມື້ໜ້າກ່ອນຈັ່ງຊິໄປເບິ່ງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ.